Hello everyone, welcome to our channel Maths Beginning. ଆମେ ସ୍ୱାଭାବିକ ସଂଖ୍ୟାର ଅଭ୍ୟାସ କାର୍ଯ୍ୟ 4.3 କରବାର୍ ଲାଗି ଯାଉଛୁଁ। ତ ଦେଖୁନ୍, ପହଲା କ୍ୱେଶ୍ଚନ ନମ୍ବର 1 କେ ଆମେ କର୍ମା। ଦେଖୁନ୍, କ୍ୱେଶ୍ଚନ ନମ୍ବର 1 କାଣା କହିଛେ? ଇ ଯେନ୍ କ୍ୱେଶ୍ଚନ ମାନେ ଦିଆ ହେଇଛେ, ପ୍ରତ୍ୟେକ ଉକ୍ତି ପାଖରେ ସ୍ୱାଭାବିକ ସଂଖ୍ୟାର ବିଭିନ୍ନ ପ୍ରକ୍ରିୟା ସମ୍ବନ୍ଧୀୟ ନିୟମ ଗୁଡ଼ିକ ଆମକେ ଲେଖବାର ଅଛେ। ତ ଆସୁନ୍ ଆମେ ନିୟମ ମାନେ ସବୁ ଲେଖମା। ଦେଖୁନ୍, ଇନେ କ୍ୱେଶ୍ଚନ ନମ୍ବର 1 ର କ କେ ଦେଖୁନ୍, 5 ଗୁଣନ 8 ସମାନ 8 ଗୁଣନ 5। ସଂଖ୍ୟାକେ ସ୍ଥାନ ପରିବର୍ତ୍ତନ ମାନେ କରାହେଇଛେ ଆଉ ଗୁଣନ ଲଗା ହେଇଛେ। ବଏଲେ ଇନେ କେନ୍ ନିୟମ ଲାଗବା? ସ୍ୱାଭାବିକ ସଂଖ୍ୟାର। ତ ଇନେ କାଣା ଲାଗବା? ଗୁଣନର କ୍ରମ ବିନିମୟ ନିୟମ ଲାଗବା। କ୍ରମ ବିନିମୟ ନିୟମ। ଯେହେତୁ ସଂଖ୍ୟା ମାନଙ୍କର କାଣା ବଦଲିଛେ ଇଟା? ଇନେ ସଂଖ୍ୟା ମାନଙ୍କର ସ୍ଥାନ ପରିବର୍ତ୍ତନ ହେଇଛେ, 5 ଗୁଣନ 8 ହେଇଛେ, ଇନେ 8 ଗୁଣନ 5 ହେଇଛେ, ବଏଲେ ସ୍ଥାନ ଅଦଲ ବଦଲ ହେଇଛେ। ତ ହେଥିର୍ଲାଗି କ୍ରମ ବଦଲି ଗଲା, ହେଥିର୍ଲାଗି ଗୁଣନର କ୍ରମ ବିନିମୟ ନିୟମ ଲାଗଲା। କ୍ୱେଶ୍ଚନ ନମ୍ବର ଖ କେ ଦେଖୁନ୍, ଦୁଇଟା ସ୍ୱାଭାବିକ ସଂଖ୍ୟାର ଗୁଣଫଳ ଏକ ସ୍ୱାଭାବିକ ସଂଖ୍ୟା। ଆପଣ ମାନେ ଦୁଇଟା ସ୍ୱାଭାବିକ ସଂଖ୍ୟାକେ ଯଦି ଗୁଣନ କରବେ, ଭାବି ନଉନ୍ 5 ଗୁଣନ 3 କରନା, 5 ଗୁଣନ 2 କରନା, ତ 5 ଦୁଣେ 10, 10 ବି ଗୁଟେ ସ୍ୱାଭାବିକ ସଂଖ୍ୟା ହେସି କି ନି ହୁଏ? ତ ଦୁଇଟା ସ୍ୱାଭାବିକ ସଂଖ୍ୟାର ଗୁଣଫଳ ଏକ ସ୍ୱାଭାବିକ ସଂଖ୍ୟା ହଉଛେ। ତ ଇଟା କାଣା କହେମା ଆମେ? ଗୁଣନର ସମ୍ବୃତ୍ତି ନିୟମ। ଗୁଣନର ସମ୍ବୃତ୍ତି ନିୟମ। ଇଟା କହେମା ଆମେ ଗୁଣନର ସମ୍ବୃତ୍ତି ନିୟମ। ଦୁଇଟା ସ୍ୱାଭାବିକ ସଂଖ୍ୟା ଗୁଣନ କଲେ ଗୁଟେ ସ୍ୱାଭାବିକ ସଂଖ୍ୟା ଏକା ବାହାରସି। ଇଟା ଗୁଣନର ସମ୍ବୃତ୍ତି ନିୟମ କହେମା ଆମେ। କ୍ୱେଶ୍ଚନ ନମ୍ବର ଗ କେ ଦେଖୁନ୍, 8 ଗୁଣନ 5 ଗୁଣନ 3, 8 ଗୁଣନ 5 ଗୁଣନ 3 ସମାନ 8 ଗୁଣନ 3 ଗୁଣନ 5। ଇନେ କାଣା କରିଛନ୍? ଇନେ ସହଯୋଗ କରାହେଇଛେ, ବଏଲେ ଗୁଣନର ସହଯୋଗୀ ନିୟମ। ଗୁଣନର ସହଯୋଗୀ ନିୟମ। ଇନେ ଦୁଇଟା ସଂଖ୍ୟା ଆଉ ଗୁଟେ ସଂଖ୍ୟାକେ ସହଯୋଗ କରାହେଇଛେ, ସେଥିର୍ଲାଗି ଇନେ ଗୁଣନର ସହଯୋଗୀ ନିୟମ ବ୍ୟବହାର ହେବା। କେନ୍ଥିନ୍? ଗ ନମ୍ବର। ଘ ନମ୍ବର କେ ଦେଖୁନ୍, 5 ଗୁଣନ 1, 1 ଗୁଣନ 5, 12 ଗୁଣନ 1, 1 ଗୁଣନ 12, 308 ଗୁଣନ 1, 1 ଗୁଣନ 308। ଇନେ କାଣା ହଉଛେ? ଇନେ 1 ସବୁଥିନ୍ ଗୁଣନ ହଉଛେ। ତ 1 ଯେତେବେଲେ ଗୁଣନ ହେସି, ସେହି ସଂଖ୍ୟା ଏକା ବାହାରସି। ତ ଇନେ ଆମେ କାଣା ଗୁଣନର ଅଭେଦ ନିୟମ କହେମା। 1 ଗୁଣନ ହେଲେ, ଯେ କୌଣସି ସଂଖ୍ୟାରେ ବି 1 ଗୁଣନ ହେଲେ ସେହି ସଂଖ୍ୟା ବାହାରସି, ସେଟାକେ 1 କେ ଗୁଣନର ଅଭେଦ ନିୟମ କହେସନ୍। ତ ଗୁଣନର ଅଭେଦ ନିୟମ, ଯେହେତୁ ଇନେ ସବୁଥିରେ 1 ଗୁଣନ ହେଇଛେ, ସେଥିର୍ଲାଗି ଇନେ ଗୁଣନର ଅଭେଦ ନିୟମ କହେମା। କ୍ୱେଶ୍ଚନ ନମ୍ବର ଘ ର ଏଟା। ଉଁ କେ ଦେଖୁନ୍, 7 ଯୋଗ 5 ଗୁଣନ 3। ଏଟା କାଁ କରିଛେ? 7 କେ 3 ସାଙ୍ଗେ ଗୁଣନ କରିଛେ, ଆଉ 5 କେ ଘାଏ 3 ସାଙ୍ଗେ ଗୁଣନ କରିଛେ। ତ ଇନେ କାଣା ହେଇଛେ? ଇନେ ଯୋଗ ଉପରେ ଗୁଣନର ବଣ୍ଟନ ନିୟମ। ବଣ୍ଟନ ନିୟମ। ଇନେ କେନ୍ ନିୟମ ଲାଗିଛେ? ଯୋଗ ଉପରେ। ଇନେ ଯୋଗର କଥା ପଡ଼ିଛେ, ଯୋଗ ଉପରେ। ତାପରେ ସେ ଯୋଗ ଚିହ୍ନାକେ ସଂଖ୍ୟା ସାଙ୍ଗେ ଆମେ ଥରେ ଥରେ ବାଟନା, ଇ 3 କେ 7 ସାଙ୍ଗେ ଥରେ ବାଟନା, 5 କେ 3 ସାଙ୍ଗେ ଥରେ ବାଟନା। ତ ଇଟାକେ, ଇ ସଂଖ୍ୟାକେ ଆମେ ବାଟନା କେନ୍ ପ୍ରକ୍ରିୟାରେ? ଯୋଗ ପ୍ରକ୍ରିୟାରେ ଆଉ ଗୁଣନ ଲଗାନା, ସେଥିର୍ଲାଗି ଇଟା ଯୋଗ ଉପରେ ଗୁଣନର ବଣ୍ଟନ ନିୟମ। ସେନ୍ତା ଦେଖୁନ୍, ଇନେ ବିଯୋଗ ଲାଗିଛେ, ବାସ୍ ଇ ଯୋଗ ଲେଖା ହେଇଛେ, ଖାଲି ବିଯୋଗ ଲଗେଇଦମା, ଯେହେତୁ ଇଟା ବିଯୋଗ ହିସାବେ ବଣ୍ଟନ କରାହେଇଛେ। ଇନେ ବିଯୋଗ ଉପରେ ଗୁଣନର ବଣ୍ଟନ ନିୟମ। ଏଟା ଥିଲା ଆମର କ୍ୱେଶ୍ଚନ ନମ୍ବର 1। କ୍ୱେଶ୍ଚନ ନମ୍ବର 2 କେ ଧ୍ୟାନ ଦେବେ। ଦେଖୁନ୍, ଏନେ କ୍ୱେଶ୍ଚନ ନମ୍ବର 2 କାଣା କହୁଛେ କି ସଂଖ୍ୟା ଦୁଇଟାକେ ଆମକେ ଗୁଣନ କରବାର ଅଛେ, ସେଟା ବି ଆସାନୀ ସେ କେନ୍ତା କରବା, ସେଟା ଆମକେ ଦେଖବାର ଅଛେ। ଏନକେ ଧ୍ୟାନ ଦେବେ, 118 ଗୁଣନ 12। ମୁଇଁ ଇଟାକେ ଏନ୍ତା ଲେଖି ପାରମି କେଁ? 118 କେ 100 ଯୋଗ 18 ଲେଖି ପାରମି କି ନି? 100 ଆର୍ 18 ମିଶିଲେ ତ 118 ହେସି। ଇଟାକେ ବନ୍ଧନୀ ଭିତରେ ରଖମା, ଆଉ ଏନେ ଗୁଣନ 12 କରମା। ଇହାଦେ ବଣ୍ଟନ ନିୟମ ଅନୁଯାୟୀ ଇଟାକେ ଆମେ ବାଟି ଦେମା। 100 ଇଣ୍ଟୁ 12, ବଏଲେ 100 ସାଙ୍ଗେ 12 କେ ଥରେ ବାଟମା, କାଁ ଚିହ୍ନ ଅଛେ? ଯୋଗ। ତାପରେ 18 ସାଙ୍ଗେ ଥରେ 12 କେ ବାଟ। ବେସ୍, ବୁଝିପାରିଲେ କଥାଟା? ତାପରେ ଦେଖୁନ୍, 12 ଏକ 12, ଇନେ ଦୁଇଟା ଶୂନ ଅଛେ, ଦୁଇଟା ଶୂନ ଲଗେଇଦେବେ, ବେଲେ 12 ଇଣ୍ଟୁ 100 କଲେ ବେଲେ 1200 ହେସି ଡାଇରେକ୍ଟ। କିନ୍ତୁ ଯେନ୍ ମାନେ ନି ଜାନି, 12 ଏକ 12 କରିପାରବେ ଆଉ ଦୁଇଟା ଶୂନ ଲଗେଇଦେବେ, ଆସାନ ହେଇଯାଏସି ଶୂନ ଥିଲେ। ଇନେ 18 ଇଣ୍ଟୁ 12 କରବାଟା ଟିକେ ଡିଫିକଲ୍ଟ କଥା। କିଛି ଡିଫିକଲ୍ଟ ନି ସେ, ଯଦି ଆପଣ ମାନେ 18 ଖେନା ଜାନିଛନ୍ କିମ୍ବା 12 ଖେନା ଜାନିଛନ୍ ବେଲେ ବି ହେଇଯିବା। ଦେଖୁନ୍, କାଁ କରବେ, 12 ଏକ 12 କରିଦେବେ, ଦଶକ ଘର ନେ, 12 ଏକ 12, 120 ହେଇଗଲା। 12 ଅଷ୍ଟା 96, 120 ଥିନ୍ ଆମକେ 96 ମିଶାବାର ଅଛି। 120 ଅଛେ, ସେଥିରୁ 80 ଆନି ପକଉନ୍, 200 ହେଇଯିବା, ଆର୍ ଶୂନ୍ୟ 16 ବଚିଗଲା, ବେଲେ 216। ତ ଇନେ ଲେଖିଦେମା କେତେ? 216। ବେଲେ 18 ଆର୍ 12 ଗୁଣନ କରନା ଯେ ଆମେ 216 ପାଏନା। ତ ଇହାଦେ ଆମକେ ମିଶାବାର ଲାଗି ଆସାନ ହେଇଯିବା। 1200 ଥିନ୍ ଯଦି ଇତାର 200 ଇତାକେ ଦେଇଦେମା ବେଲେ 1400 ହେଇଯିବା, ଆର୍ ଇନେ 16 ବଚିଗଲା, ବେଲେ 1416। ତ ଆମର ଆନ୍ସର ଆରାମ ସେ ବାହାରି ଗଲା ଆସାନୀ ସେ। ଇନକେ ଧ୍ୟାନ ଦେବେ, ଇନେ ମୁଇଁ କ୍ୱେଶ୍ଚନ ଦୁଇଟାକେ ସେମ୍ ଲେଖିଛେଁ, ତାହେଲେ ଇନେ ଦୁଇଟା ତରିକା ହିସାବେ ଆପଣ ମାନକେ ମୁଇଁ କହେମି, ଏନ୍ତା ଏନ୍ତା ଲୋକ୍ କରି ପାରସନ୍। ପହଲା ତ ଜଣେ କରବା ଲାଗି ଚାହେବା ଯେ ଇ 98କେ କେନ୍ତା ଲେଖବା? 90 ଯୁଗ 8, ଜଣେ ଏନ୍ତା କରବା, ଆଉ ଗୁଣନ ଇନେ 16 କରବା। ଆଉ ଜଣେ କେନ୍ତା କରବା? 100 ବିଯୁଗ 2 ଗୁଣନ 16, ଏନ୍ତା ବି କରିପାର। ଆପଣ ମାନେ କେନ୍ଟା ଆସାନ ଲାଗୁଛେ ସେଟା କହେବେ, ଯେତେବେଲେ ଆମେ ଆନ୍ସର ବହରା। 100ରୁ ବି 2 କାଟଲେ କେତେ ହେବା? 98 ଏକା ହେବା। ସେଥିର୍ଲାଗି ମୁଇଁ ଇଟା କରିପାରମି, କିମ୍ବା 90 ଯୁଗ 8 କରିଦେମି ବେଲେ ଭାଇ 98, 98 ଏକା ହେଇଯିବା। ତ ପହଲା ଇଟାକେ ଦେଖମା ଆମେ। ବଣ୍ଟନ ନିୟମ ଲଗାମା। 90କେ 16 ସାଙ୍ଗେ ଥରେ ବାଟମା, ଯୁଗ 8କେ 16 ସାଙ୍ଗେ ଥରେ ବାଟମା। ତ ଇଟା କରିଦେନା। ଦେଖ, 16 ନୁଆ, ଯେନ୍ ମାନେ 16 କେନ୍ତା ପଣକେ ଜାନିଛନ୍, ସେମାନେ ଆସାନୀ ସେ କରିଦେବେ। 16 ନୁଆ ହେଇଯାଏସି 144। ଆର୍ ଯେନ୍ ମାନେ ନି ଜାନି କେନ୍ତା, 9 ଏକ 9 କରବେ, ଯେନ୍ଟା 90 ହେଇଯିବା, 9 ଛଅ 54, 10 ଦେଇଦେଲେ ହେଲେ 100 ଆର୍ 44, 144। 16 ନୁଆ 144 ହେସି, ଇନେ ଫେର୍ ଶୂନ ଅଛେ ତ ସେଟାକେ ବି ଲଗେଇଦେବେ ଆସାନୀ ସେ। ପ୍ଲସ୍ 16 ଅଷ୍ଟା କରବେ, 16 ଅଷ୍ଟା କରଲେ କାଣା ହେବା? ଇଟା ଦେଖୁନ୍, 16 ଅଷ୍ଟା ଯେନ୍ ମାନେ ଜାନିଛନ୍ ତ କରିପାରବେ, ଆର୍ ଯେନ୍ ମାନେ ନି ଜାନି କେନ୍ତା କରବେ? 8 ଏକ 8, ବେଲେ ଏଟା 80, 848, ସେଦିନ 48 ମିଶେଇ ଦେ, 80 ଦିନ ପହଲା 20 ମିଶେଇ ଦଉନ୍, କେତେ ହେବା? 100 ହେଇଯିବା, ଆଉ 28 ବଚିଗଲା, ବେଲେ ଇନେ କେତେ ହେଇଯିବା? 128। ବୁଝିପାରିଲେ ଏଇ କଥାଟା? ଇନେ ଆମେ ମିଶାବାର ଅଛେ। 1440ରେ 128 ମିଶାମା। 1400ରେ ପହଲା ଇ 100 ଇଟାକେ ଦେଇଦଉନ୍, କେତେ ହେଇଯିବା? 1500। ଆର୍ 40ରେ ଆମକେ 28 ମିଶାବାର ଯିବା, ବେଲେ 1568। ଇଟା ହେଇଯିବା ଆମର ଆନ୍ସର। ଇହାଦେ ଆମେ ଇନୁ ଇନକେ ଯିମା, ଇନେ କାଣା ଆମକେ ଆସାନ ଲାଗଲା ଯେ ଆମେ ଏନ୍ତା କର୍ମା। ଦେଖୁନ୍, ଇନେ ବଣ୍ଟନ ନିୟମ ଲଗାମା। 100 ଗୁଣନ 16, ଇନେ ବିଯୁଗ ଅଛେ, ବିଯୁଗ ଦମା, 2 ଗୁଣନ 16। ଦେଖୁନ୍, ଇନେ କାଏଁ ଆସାନ ହେବା? 16 ଏକ 16, କେତେଟା ଶୂନ? ଦୁଇଟା ଶୂନ। ବେଲେ 16 ଇଣ୍ଟୁ 100 କଲେ 1600 ହେଇଯାଏସି। ମାଇନସ୍ 16 ଦୁଣେ 32, ମତେ ଗୁଣନ କରବାର୍ ଲାଗି ଆସାନ ହେଇଗଲା, ସେଥିର୍ଲାଗି ମୁଇଁ ଏନ୍ତା ମାଇନସ୍ ବାଲା ବି କରିପାରମି। ତାପରେ ଇନେ ଆମେ ଯଦି 1600ରୁ ଆମେ 32 କାଟମା, ଭାବି ନଉନ୍ ଆପଣ ମାନେ 100ରୁ 30 କାଟୁଛନ୍, 100ରୁ 30 କାଟୁଛନ୍ ବେଲେ କେତେ? 70। 70ରୁ 2 କାଟିଦେଲେ 68, ତାହେଲେ ଆକ୍ଚୁଆଲି ଏଇନେ କେତେ? 1568 ହେଇଯିବା। ତ ଆମକେ ବହୁତ ଆସାନ କେନ୍ଟା ପଡ଼ଲା, ଆପଣ ମାନେ ନିଜେ ଜାନି ପାରୁଥିବେ। ପ୍ଲସ୍ ବାଲା ଥିନ୍ ଟିକେ ଇଣ୍ଟୁ କରବାର୍ ଲାଗି ଟିକେ ବେଶୀ କଠିନ ହେଲା, ମାଇନସ୍ ବାଲା ମୁଇଁ କରିଦେନି ଯେ ମତେ ଆସାନ ହେଇଗଲା। 16 ଏକ 16, 1600 ହେଇଗଲା, 16 ଦୁଣେ 32, ଖାଲି ବିଯୁଗ ଟିକେ କରବାର ଥିଲା, ବେସ୍ ବିଯୁଗ କରିଦେନି, ମୋର ଆନ୍ସର ବାହାରିଗଲା। କ୍ୱେଶ୍ଚନ ନମ୍ବର ଗ ଆଉ ଘ କେ ଧ୍ୟାନ ଦେମା। ଇଟା ଟିକେ ସେ ସଂଖ୍ୟା ମାନଙ୍କନୁ ଟିକେ ବଡ଼ ବଡ଼ ସଂଖ୍ୟା ପଲେଇ ଆସେ। ତ ଦେଖୁନ୍, ଇନେ 206 ଗୁଣନ 18 ଅଛେ। ଆମେ 206 କେ କାଣା ଲେଖମା? 200 ଯୁଗ 6 ଲେଖି ପାରମା। ଗୁଲା ଗୁଲା ସଂଖ୍ୟାରେ ଆପଣ ମାନେ ଭାଗ କରବେ ବେଲେ ପୁରା ପୂର୍ଣ୍ଣ ସଂଖ୍ୟା ଗୋଲ, ବେଲେ ଯେନ୍ତା କି ବାର୍ଷିକ ହିସାବେ ଏନ୍ତା ଥିବା, ଯେନ୍ତା କି 100 ଥିବା, 1000 ଥିବା, ହେନ୍ତା ଯଦି ଆପଣ ମାନେ ଡିଭାଇଡ କରବେ, ସଂଖ୍ୟା ଭାଙ୍ଗବେ, ବେଲେ ସେଟା ବହୁତ ବଢ଼ିଆ ରହେବା। ତ ଆମେ ଭାଙ୍ଗି ଦେନା। ଇହାଦେ ଆମେ ବଣ୍ଟନ ନିୟମ ଲଗାମା। 200 ଗୁଣନ 18 ଯୁଗ 6 ଗୁଣନ 18। ଇନେ ଦେଖ, 200 ଗୁଣନ 18 ଯେ ଯଦି ନି ଜାନଛେ, 18 ଦୁଣେ କେତେ? 36। 36 ଲେଖିଦେବେ। କେତେଟା ଶୂନ? ଦୁଇଟା। ଦୁଇଟା ଶୂନ ବସେଇଦେବେ, ବ୍ୟାସ୍, ସରିଗଲା। ଯୁଗ 6 ଗୁଣନ 18। 1800 ଯେ ଜାନଛେ ତ କରିପାରବା ଆରାମସେ, ଯେ ଯଦି ନି ଜାନି କେନ୍ତା କରବା? 6 ଏକ 6, ବେଲେ 60, 6 ଅଷ୍ଟା 48, 60 ଦିନ 48, 40 ମିଶେଇ ଦଉନ୍ 100, 100 ଦିନ 8 ମିଶେଇ ଦେଲେ 108। ତ ଏଇଟା ମିଶେଇ ଦେନା। ଦେଖୁନ୍, 3600ରେ ଇନୁ 100 କାଢ଼ି ଆନୁନ୍, 3700 ହେଇଯିବା, ଇନେ ଖାଲି 8 ବଚିଗଲା, ତ 3708, ଇଟା ହେଇଯିବା ଆମର ଆନ୍ସର। ହେନ୍ତା କ୍ୱେଶ୍ଚନ ନମ୍ବର ଘ କେ ଦେଖମା। 512 କେ ମୁଇଁ କାଣା ଲେଖି ପାରମି? ତାକେ ବ୍ରେକ୍ କରିମି ହେଲେ 500 ଯୋଗ 12 ଲେଖି ପାରମି କି ନାଇଁ ଭାଙ୍ଗି କରି? ତାପରେ ଗୁଣନ 28। 500 ଗୁଣନ 28 ଯୋଗ 12 ଗୁଣନ 28, ଯୋଗ ଉପରେ ଗୁଣନର ବଣ୍ଟନ ନିୟମ ଲଗାଗଲା। ଏନେ କାଁ କର୍ମା ଆମେ? ଦେଖୁନ୍, 500 ଗୁଣନ 28 ତ କିହେ ନି ଜାନେ, ଯେନ୍ ମାନେ ଜାନଛନ୍ ବହୁତ ବଢ଼ିଆ କଥା। 28 ଗୁଣନ 5 କରିଦେମା। 28 ଗୁଣନ 28 କେନ୍ତା, ଯେନ୍ ମାନେ ଜାନଛନ୍ ସେମାନେ ଜାନବେ, ନି ଜାନିଥିଲେ କେନ୍ତା କର୍ମା? 5 ଦୁଣେ 10, ବୋଇଲେ ଏଟା କେତେ ହେଇଗଲା? 100। 5 ଅଷ୍ଟା 40, 100 ଆର୍ 40 ମିଶାଇଲେ 140। ତ ପହଲା 140 ଲେଖ। ଆମେ 5 କେ ଆର୍ 28 କେ ଗୁଣନ କରନା ଯେ ଖାଲି 140 ବାହାରଲା। ଇ ଶୂନ ସାଙ୍ଗେ କିଛି ମତଲବ ନି ଥାଏ। ଇ ଦୁଇଟା ଶୂନ ଅଛେ ତାହେଲେ ତ ଆମକେ ଇ ଦୁଇଟା ଶୂନ ବି ଲଗାବାର ପଡ଼ବା। ତାହେଲେ 500 ଗୁଣନ 28 ଯେତେବେଲେ କରବେ, 14,000 ବାହାରି ଯିବା। ବୁଝିପାରିଲେ? ତାପରେ ଇହାଦେ ଆମକେ 12 ଗୁଣନ 28 କରବା ଅଛି, କେନ୍ତା କର୍ମା? ଯେନ୍ 12 କେନ୍ତା ଜାନଛନ୍ ଭାଇ ବଢ଼ିଆ କଥା, 28 କେନ୍ତା ଜାନଛନ୍ ଭାଇ ବଢ଼ିଆ କଥା। 12 ଦୁଣେ କର୍ମି, 12 ଦୁଣେ କେତେ ହେବା? 24, 240। ଆର୍ 12 ଅଷ୍ଟା 96, 240 ଥିନ୍ ମତେ 96 ମିଶାବାର ଅଛେ। ଯଦି 96ଟା 60 କେ ଇଆଡ଼କେ ଦେଇଦେମି, ବୋଇଲେ 300 ହେଇଯିବା। ଆର୍ ସାଡ଼େ ବଚିଗଲା 36, ତ 336। ଏଥିରୁ ମିଶାନି ଯେଟା ବାହାରଲା। ବୋଇଲେ ଆପଣ ବୁଝୁଛନ୍ କି ନି? 12 ଦୁଣେ 24, ବୋଇଲେ ଏଟା 240, ଯେହେତୁ ଏଟା ଦଶକ ଘରେ। ଆର୍ 12 ଅଷ୍ଟା 96, ଯେନ୍ 96 ମୁଇଁ ଆନନି, ମୁଇଁ କାଁ କନି, 96 କେ ବି ବ୍ରେକ୍ କରିଦେନି, ଦିମାଗରେ ବ୍ରେକ୍ କରିଦେନି। କେନ୍ତା ଭାଙ୍ଗନି ଦେଖୁନ୍, 60, ମତେ ଇଟାକେ 60 ଦେଲେ ଇ ଗୁଲା ଗୁଲା ସଂଖ୍ୟା ହେବା, 60 ଯୁଗ 36, ଇ ଦୁଇଟା ମିଶିକରି 96। 60 ଯଦି ଦେଇଦେମି ବୋଇଲେ କାଣା ହେଇଯିବା? 300 ଗୁଲା ଗୁଲା ହେଇଯିବା କି ନି? ଆର୍ 300 ଥିନ୍ ଇନେ କେତେ? 36 ଯୋଗ କରିମି ବୋଇଲେ 336 ହେଇଯିବା। ଇହାଦେ ମିଶେଇଦେମି ଆରାମସେ ମୁଇଁ। ଦେଖୁନ୍, ଏଟା 14,000 ଆର୍ ଏଟା 336 ହେ, ବୋଇଲେ 14,000 କେତେ? 14,000 ରହେବା, 336 ମିଶବା ବୋଇଲେ 336, 14,336, ଏଟା ହେଇଯିବା ଆମର ଆନ୍ସର। କ୍ୱେଶ୍ଚନ ନମ୍ବର 3 କେ ଟିକେ ଧ୍ୟାନ ଦେବେ। ଦେଖୁନ୍, କ୍ୱେଶ୍ଚନ ନମ୍ବର 3 ର କ ନମ୍ବର କାଣା କହୁଛେ? ସ୍ୱାଭାବିକ ସଂଖ୍ୟା ସମୂହ ମଧ୍ୟରେ କେଉଁ ସଂଖ୍ୟାକୁ ଗୁଣନାତ୍ମକ ଅଭେଦ କହେସନ୍? ଇହାଦେ ଆମେ ଜଷ୍ଟ କରିଥିନା କ୍ୱେଶ୍ଚନ ନମ୍ବର 1 ରେ, 1 କୁ ଗୁଣନାତ୍ମକ ଅଭେଦ କୁହାଯାଏସି। ତ ଇତାର ଆନ୍ସର କାଁ ହେଇଯିବା? 1 କୁ ଗୁଣନାତ୍ମକ ଅଭେଦ କୁହାଯାଏ। 1 କୁ ଗୁଣନାତ୍ମକ ଅଭେଦ କୁହାଯାଏ। ଇତାର ହେଲା ଆନ୍ସର। ବୁଝିପାରିଲେ କ୍ୱେଶ୍ଚନଟା କାଣା ଯେ? ସ୍ୱାଭାବିକ ସଂଖ୍ୟା ସମୂହ ମଧ୍ୟରେ କେଉଁ ସଂଖ୍ୟାକୁ ଗୁଣନାତ୍ମକ ଅଭେଦ କୁହାଯାଏ? 1 କୁ ଗୁଣନାତ୍ମକ ଅଭେଦ କୁହାଯାଏ। କ୍ୱେଶ୍ଚନ ନମ୍ବର ଖ ଦେଖମା ଆମେ। କେଉଁ ନିୟମ ଆମକୁ ତିନି ଗୋଟି ସ୍ୱାଭାବିକ ସଂଖ୍ୟାର ଗୁଣଫଳ ନିର୍ଣ୍ଣୟ କରିବାରେ ସାହାଯ୍ୟ କରେ? କେନ୍ ନିୟମ ଆମକେ ତିନି ଗୋଟି ସ୍ୱାଭାବିକ ସଂଖ୍ୟାର ଗୁଣଫଳ ନିର୍ଣ୍ଣୟ କରବାର୍ ଲାଗି ସାହାଯ୍ୟ କରସି? ସେଟା ହଉଛେ ସହଯୋଗୀ ନିୟମ। ସହଯୋଗୀ ନିୟମ। ତିନି ଗୋଟି ସ୍ୱାଭାବିକ ସଂଖ୍ୟାର ଗୁଣଫଳ ନିର୍ଣ୍ଣୟ କରବାର୍ ଲାଗି, ଯେନ୍ତା କି ଏନ୍ତା ଥିସି କି ନି, A ଗୁଣନ B ଗୁଣନ C ଏନ୍ତା ଥିବା, କିମ୍ବା A ଗୁଣନ B ଗୁଣନ C ଏନ୍ତା ଥିବା, କିମ୍ବା ଆଉ ଗୁଟେ ହିସାବେ ବି ଲେଖିପାରବେ, ହେଟାକେ ଇଣ୍ଟରଚେଞ୍ଜ ବି କରିପାରବେ। ତ ସହଯୋଗୀ ନିୟମ ଆମର ତିନିଟା ସଂଖ୍ୟାର ଗୁଣଫଳ ନିର୍ଣ୍ଣୟ କରବାର୍ ଲାଗି ସାହାଯ୍ୟ କରସି। ଗ କେ ଦେଖୁନ୍, ଗ ନମ୍ବରରେ ଗୁଟେ କ୍ୱେଶ୍ଚନଟେ ଅଲରେଡି ଦେଇଛେ, ହେ ସହଯୋଗୀ ନିୟମ ହିସାବେ ଏକା ଦେଇଛେ, 12 ଗୁଣନ 7 ଗୁଣନ 5। ଇ ଯେନ୍ ସଂଖ୍ୟା ଦେଇଛେ ର ଗୁଣଫଳ ନିର୍ଣ୍ଣୟ କରିବା ଲାଗି ସଂଖ୍ୟା ଗୁଡ଼ିକ ଉପଯୁକ୍ତ କ୍ରମରେ ନେଇ ସହଯୋଗୀ ନିୟମ ପ୍ରୟୋଗ କର ବୋଲଛେ। ଇ ସଂଖ୍ୟାକେ ଉପଯୁକ୍ତ କ୍ରମରେ ସଜାମା ଆରି ଆମେ ସହଯୋଗୀ ନିୟମ ପ୍ରୟୋଗ କର୍ମା। ଇ ସହଯୋଗୀ ନିୟମକେ ଆଗକେ ଯଦି ଆମେ ଲେଖମା ବେଲେ, ଇନେ A ଗୁଣନ C ଗୁଣନ B ଏନ୍ତା ବି ଲେଖିପାରମା। ତ ଏଟାକେ ଆମେ ଲେଖମା, ପହଲା ତ 12 ଗୁଣନ 7, ଇମାନଙ୍କର ଗୁଣଫଳ ସାଙ୍ଗେ ତୃତୀୟ ସଂଖ୍ୟା ଗୁଣନ କରିପାରମା, କିମ୍ବା ମୁଇଁ ଚାହେମି 12 ଗୁଣନ 5 କେ ଆକାରେ ରଖିଦେମି, ଗୁଣନ 7, ଏନ୍ତା ବି ଲେଖିପାରମି। କିମ୍ବା ଯଦି ମୁଇଁ ଚାହେମି 5 ଗୁଣନ 7 କରିପାରମି, ଆଉ ଇଣ୍ଟୁ 12 କେ ବି ବାହାରେ ରଖିପାରମି। ବୁଝିପାରିଲେ କଥାଟା? ଏନ୍ତା ଇ ନିୟମ ଲାଗିଛେ, ସହଯୋଗୀ ନିୟମ ଏକା ଲାଗିଛେ। ଇ ସଂଖ୍ୟାକେ ଆପଣମାନେ ଏନ୍ତା ଏନ୍ତା କ୍ରମରେ ସଜେଇ ସଜେଇ ବି ଗୁଣନ କରିପାରବେ। ଆଉ ଏମାନଙ୍କର ଗୁଣଫଳ ସବୁ ସେମ୍ ଏକା ବାହାରିବା, ଯେହେତୁ ଗୁଣନ ପ୍ରକ୍ରିୟାରେ ସହଯୋଗୀ ନିୟମ ପାଳନ କରସି। ଆପଣ ମାନକେ ଯଦି ଆମର ସଲ୍ୟୁସନ କରବାର ତରିକା ଭଲ ଲାଗୁଛେ, ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନାଇଁ ଭୁଲବେ।